ဒီ ချင်းလူမျိုးပဲဖြစ်ဖြစ်၊ တခြားတိုင်းရင်းသားလူမျိုးပဲဖြစ်ဖြစ်၊ ဒီမှာအတူတကွ ဆုံစည်းနိုင်တဲ့အတွက်ကြောင့်မလို့ အထူးဝမ်းသာကြောင်း ယေရှုခရစ်နာမအဖြစ် နှုတ်ခွန်းဆက်လိုက်ပါတယ်။ Tuzan hi kan zoh tikah, hika America ram i a ummi lawng si loin, vawlei pumpi te i a ummi Kawlram miphun vialte, tlangcung mi vialte kan ngaihchiat caan ngaingai a si. ဒီနေ့ကြည့်ရမယ်ဆိုရင်တော့တဲ့၊ ဒီကျွန်တော်တို့ Salt Lake City တစ်ခုတည်းမဟုတ်ဘူးနော်၊ ကျွန်တော်တို့လူမျိုးတွေနေတဲ့နေရာတိုင်းမှာ၊ ကမ္ဘာတစ်ခွင်လုံးမှာပေါ့နော်၊ ဗမာပြည်မှာ state တိုင်းပြည်နယ်တိုင်းမှာပေါ့၊ ဝမ်းနည်းကြေကွဲကြကြောင်းလည်း ကျွန်တော်တွေ့ရတယ်။ Hi bantuk harnak le ngaihchiatnak kan van ton tikah hin, mitthli tlaknak hna kan van ton tik le atu bantuk i i tukthahnak hna kan van ton tikah hin ruahnak tampi a chuak i, cun a cang ahcun, khatlei van ruah ahcun thazaang van chuah i van i tukthah colh hna zong khi lungthin tiang zong a sen thil tampi a vung um tawn. ဒီလိုပုံစံမျိုးပေါ့၊ ကျွန်တော်တို့ဝမ်းနည်းကြေကွဲမှုတစ်ခုခု၊ လူတစ်ဦးတစ်ယောက် ကျွန်တော်တို့ဘက်မှာသတ်ပြီးမှ ကျွန်တော်တို့ပဲရှုံးခံတဲ့နေ့နော်၊ အဲ့ဒါမျိုးတွေကြုံရတဲ့အခါမှာတဲ့၊ တစ်ဖက်နဲ့ကြည့်ရမယ်ဆိုရင်တော့ ဝမ်းနည်းစရာဖြစ်တယ်၊ ဝမ်းနည်းကြေကွဲစရာဖြစ်တယ်။ ဒါပေမဲ့ တစ်ဖက်နဲ့ပြန်ကြည့်ရမယ်ဆိုရင်တော့ ဒီလိုလုပ်တဲ့လူအပေါ်မှာ ချက်ချင်းလက်စားချေပြီးမှ တန်ပြန်ထိုးစစ်ဆင်ပြီးမှ လုပ်လိုက်ဖို့ အဲ့ဒါပုံစံမျိုးတွေလည်း ရှိတတ်တယ်။ Keimah zong hi santlai lomi te ka si nain, ram le miphun caah zeidah ka tuah khawh lai timi thil hmete hi ka lungchung te hin ka ruat ve tawn. ကျွန်တော်အနေနဲ့လည်း ဘာမှမလုပ်နိုင်၊ မစွမ်းဆောင်နိုင်ဘူး၊ စွမ်းဆောင်အားလည်းမရှိဘူး။ ဒါပေမဲ့လို့ တခါတခါစဉ်းစားတဲ့အရာရှိတယ်တဲ့။ ကျွန်တော်အမိနိုင်ငံအတွက် ကျွန်တော်ကဘာလုပ်ပေးနိုင်မလဲဆိုတဲ့အရာလေးတွေ စဉ်းစားလေ့ရှိတယ်။ Tuzan zongah a rami vialte hna hi keimah nakin thazaang zong, fimnak zong, hngalhnak zong ah a ṭhawngmi lawngte nan si dih timi kan hmuh hna. ဒီညဒီအချိန်မှာလာတဲ့လူတွေအားလုံးကြည့်တဲ့အခါမှာ နင်တို့အားလုံးက ကျွန်တော်ထက်ပိုကောင်းတဲ့လူဖြစ်တယ်။ ပိုကျန်းမာသန်စွမ်းတဲ့လူဖြစ်တယ်။ ပိုတတ်စွမ်းနိုင်တဲ့လူ ဖြစ်ကြပါလိမ့်မယ်လို့ ခံယူမိတယ်။ Cucaah cun kan ram hi daw u si law, Bawipa zong hi daw u si law, nihin ni ah hi tluk in kan miphun kan ram nih Kachin kan unau, Chin kan unau, Zakhain kan unau, Mon, tlangcung mi vialte nih kan tuarmi hi thil sawsawh a si lo, tiin hi ruah a hau. ဒီနေ့ဒီချိန်ခါမှာ ကျွန်တော်တို့စဉ်းစားစရာတစ်ခုလေးတော့ရှိတယ်။ ဒီနေ့တိုင်းရင်းသားအမျိုးစုံပေါ့၊ ချင်း၊ ကချင်၊ ရခိုင်၊ မွန်အားလုံးပေါ့၊ ကျွန်တော်တို့သေခြင်း၊ ဝမ်းနည်းကြေကွဲခြင်းကြုံရတာဟာ ကျွန်တော်တို့စဉ်းစားရမယ့်အခွင့်အခါလေးဖြစ်တယ်ဆိုတော့ ကျွန်တော်တို့အောက်မေ့ကြရအောင်တဲ့။ ကျွန်တော်တို့ဘုရားသခင်ကိုချစ်ပြီး ကျွန်တော်တို့အမိတိုင်းပြည်ကိုလည်း ချစ်ကြစို့။ America ram i a ummi tlangcung mi vialte hi kan ruahnak cuhlannak in ram dawtnak thinlung ah kan zor deuh rua tiah ruahnak ka ngei i, cucu kan pastor pa nih a rak chim bantuk khan ka lung ah a um tawn ngaingaimi si. ခုနကျွန်တော်ပြောတဲ့အတိုင်းပါပဲ။ သူလည်းအဲ့လိုပဲခံစားမိတယ်။ ဒီမှာရောက်ရှိလာတဲ့၊ ဒီရောက်ပြီးနောက်ပိုင်းမှာ ကျွန်တော်တို့ချင်းလူမျိုးပဲဖြစ်ဖြစ်၊ ကချင်ပဲဖြစ်ဖြစ်၊ တိုင်းရင်းသားလူသမျှပေါ့၊ ဒီတိုင်းပြည်ရောက်ပြီးတဲ့နောက်ပိုင်းမှာတဲ့ မိမိအမိနိုင်ငံချစ်တဲ့အရာလေးက နည်းနည်းငြိမ်းသွားပြီလားလို့ တခါတခါထင်မိတယ်။ Cucaah cun ram dawtnak thinlung a ngeimi hi Pathian a dawmi cu kan si ko tiah ka ruah. ဘယ်သူမဆို ကျွန်တော်အထင်အရပြောရမယ်ဆိုရင်တော့ မျိုးချစ်စိတ်ဓာတ်ရှိသောသူက ဘုရားသခင်ချစ်သောသူလည်းဖြစ်တယ်လို့ ခံယူမိတယ်။ Pathian a ṭanhmi zong hi ram a ṭanhmi kan si fawn. အဲ့အတိုင်းပါပဲ၊ ဘုရားသခင်ကိုယုံကြည်ကိုးစားတဲ့လူတစ်ယောက်ကိုလည်း တိုင်းပြည်ချစ်သောသူဖြစ်တယ်လို့ ခံယူတယ်။ Zeihmanh ruahnak a ngei lo, a ei sawsawh, a ding sawsawh mi hi va zoh hna law, ram zong an taw lai law, praw nak zong an ngai lai law, an e sasaw, an ting sasaw, vawlei a an hmuh mi hpa we, anung mi, anuam sasaw mi an se. ဒီလိုမှမဟုတ်ဘဲနဲ့ စဉ်းစားတဲ့အရာတစ်ခုမှလည်းမရှိဘူး။ စားပြီးသောက်ပြီးအိပ်တဲ့လူက တိုင်းပြည်ချစ်တော်သူလည်း ဟုတ်မှာမဟုတ်ဘူးတဲ့။ သူတို့သွားတဲ့နေရာတိုင်းမှာ အတွေးခေါ်လည်းရှိမှာမဟုတ်ဘူး။ အမျိုးသားရေးတွေးခေါ်လည်းရှိမှာမဟုတ်ဘူး။ ဘုရားတွေးခေါ်လည်းရှိမှာမဟုတ်ဘူး။ သွားတဲ့နေရာတိုင်းမှာ စားပဲစားမယ်၊ သောက်ပဲသောက်မယ်၊ အိပ်ပဲအိပ်မယ်။ Cucaah cun, tuzan ah a rak phan mi mi tlawmte sinah cah awk le van ruah awk ka duh mi tawite cu, အဲ့ဒီအတွက်ကြောင့်မလို့ ဒီနေ့ဒီအချိန်ခါမှာ ရောက်နေသောလူအားလုံးအပေါ်မှာနော် ပြောချင်တဲ့အရာတစ်ခုလေး အားလုံးစဉ်းစားဖို့အတွက် ပြောချင်တဲ့အရာလေးတစ်ခုတော့တဲ့ Atu tan ah kan fa kan nau le hna, kan hawi le hna, ram a daw mi hna le Pathian a ṭanh mi hna zong an si. I pastor fale zong an i tel hna, bawi nganpi fale zong an i tel hna, mirum fa zong an i tel hna. I atu tan ah hi bantuk in thihnak a tong mi hna kan van hmuh hna tikah hin zei bantuk lungput dah atu hin kan ngeih ve timi zong hi vun i ruah awk ka duh ngaite. အဲ့ဒါအတွက်ကြောင့်မလို့ ဒီည ကျွန်တော်အားလုံးကိုနော် တစ်ခုတစ်ခု မိမိကိုမိမိ ဆန်းစစ်စေချင်တယ်။ ဒီနေ့သေတဲ့လူက ပါစတာသားသမီးလည်း ဖြစ်နိုင်တယ်၊ ရှိနိုင်တယ်။ လူကြီးလူကောင်းတွေ သားသမီးလည်း ရှိနိုင်တယ်။ စစ်ဦးစီးချုပ်ရဲ့ သားသမီးတွေလည်း ဖြစ်နိုင်တယ်နော်။ တခြားဘာသာရေးဆရာရဲ့ သားသမီးတွေ ဖြစ်နိုင်တယ်။ နိုင်ငံရေးအမျိုးမျိုးပေါ့နော်။ အဲ့ဒီလူကြီးလူကောင်း သားသမီးတွေလည်း ပါဝင်ကောင်းပါဝင်နိုင်တယ်။ ဆိုတော့ အဲ့လိုသေတဲ့ဟာမျိုးကို ကျွန်တော်တို့ကြုံပြီး ကြားရတဲ့အခါမှာ ကျွန်တော်တို့ ဘယ်လိုများ စဉ်းစားတာ ရှိပါသလဲ။ ကျွန်တော်တို့ တစ်ခုခု မစဉ်းစားသင့်ဘူးလားတဲ့။ စဉ်းစားတစ်ခုခု ရှိသင့်တဲ့သဘော ပြောချင်တာဖြစ်တယ်။ Cucaah cun kan ram hi philh hlah usih, daw usih. Atu nak hin thazaang la deuh usih. Atu nak hin lungthin zong i rual deuh usih. Atu nak hin pakhat le pakhat zong i daw deuh usih. Kan ram hi philh hlah usih timi hi cah kan duh hna. ကျွန်တော်က မှာပြောလိုတာက နည်းနည်းစဉ်းစားဖို့ နည်းနည်း ဟို တွေးခေါ်ဖို့ပေါ့နော် ဖြစ်စေချင်တာက မိမိတိုင်းပြည်ကို မမေ့ဖို့၊ မိမိတိုင်းပြည်ကို ချစ်ဖို့၊ နောက်ပြီးတော့ ဒီလိုသေခြင်းအားဖြင့် ဒီည ကျွန်တော်ကြုံတဲ့ဟာမျိုး ပုံစံမျိုးပေါ့နော်။ တိုင်းရင်းသားတိုင်း သေခြင်း ကျွန်တော်ကြုံရတဲ့အခါမှာ ကျွန်တော်တစ်ယောက်တစ်ယောက် စိတ်ဝမ်းကွဲမှုက မရှိဘဲနဲ့ ဟိုအရင်ကထက် မနေ့ကထက်နော် ပိုပိုပြီး စည်းလုံးညီညွတ်ရှိပြီး တိုင်းပြည်ပိုပိုချစ်မြတ်နိုးသောသူ ကျွန်တော်တို့တတွေလည်း တစ်ယောက်နဲ့တစ်ယောက် ပိုပြီးရင်းနှီးသောသူ ပိုပြီးခင်မင်သောသူ ပိုပြီးချစ်သောသူ ဖြစ်ဖို့အတွက် လူတိုင်းစဉ်းစားဖို့ ဖြစ်နေတယ်။ A donghnak ah van chim ka duhmi cu, atu tan ah thihnak a tongmi hna, minung tampi ma a tuarmi hna, chungkhar hna caah siseh, kannih hika ah a rak tuarpimi hna vialte, vawlei kil li a ummi hna vialte zong nih Bawipa au in, Bawipa sinah thihnak le harnak a tongmi hna caah siseh, kan ram le kan miphun caah Bawipa zoh bu in thlacam cio hna usih timi hi cah kan duhmi hna si. နောက်ဆုံးအနေနဲ့ ကျွန်တော်မှာချင်တာက ယုံကြည်သူဖြစ်တဲ့အားလျော်စွာ ဘယ်သူမဆို ကိုယ်သွားတဲ့နေရာတိုင်းမှာ ကိုယ်နေတဲ့နေရာတိုင်းမှာပေါ့နော် ဒီညလုပ်သလိုပေါ့ ဘုရားမျက်နှာကိုထောက်ပြီး ဘုရားသခင်ကို အမြဲတမ်း ဆက်ကပ်အပ်နှံပြီး ဆုတောင်းဖို့အတွက်နော် လူတိုင်းကလုပ်ဖို့အတွက် ဆုတောင်းဖို့အတွက် သူ့နာမည် နာမကို ချီးမွမ်းဖို့အတွက်နော် မှာကြားစေချင်တယ်။ Tuzan ah hi bantuk in program a van tuahmi hna kan unau Kachin lei i kan hruaitu hna le Kachin lei kan fa kan nau hna, kan nungak hna zong hi bochan awk tlak taktak an si i, ram le miphun zong a daw, Pathian zong a dawmi an sinak hi a bik in tlangcungmi vialte lak zong ah hin Salt Lake City ummi lakah cun bochan bik tlakmi an si ti hi ka hmuh i an cung zong lawmhnak bia ka chim chih fawn. ဒီည ဒီမှာရှိနေတဲ့ ကချင်တိုင်းရင်းသားတွေ များသောအားဖြင့် ဒီလူကြီးတွေပေါ့နော် နောက်ပြီး ဒီကထိုင်နေတဲ့ လူငယ်လေးတွေ အမျိုးသမီး ယောက်ျားအားလုံးပေါ့နော် ကြည့်တဲ့အခါမှာ နိုင်ငံရေးမှာ ပိုပြီးလှုပ်ရှားတက်ကြွတဲ့လူက မြင်တယ်တဲ့။ အဲ့ဒါတော့ ဒီည ဒီပုံစံမျိုးပေါ့ လူတွေကို ဝိုင်းဝိုင်းကြိုဆိုပြီး ဒီပုံစံမျိုး program လေးတွေ လုပ်နိုင်တဲ့အတွက်ကြောင့်မလို့ အထူးဝမ်းသာတယ်တဲ့ ဝမ်းသာတဲ့အကြောင်းပြောတယ်။ ကျေးဇူးအများကြီးတင်တယ်။ ဒီကနေ့ ဒီက ဆရာများ